စန်းခါစားနှွေတာတပောင်းမှုညညောင်းကြွေပြပြရောယူညအသွေးရွှေရွေလူလူရရုအညီမြေတို့တက်တဲ့ရောရွက်ကြီးကိုပလိပလာတီတာတာဒီခါတလေနှွေအကူလေယူဝေတော့ဆရာမင်းသူဝင်နှွေဦးပောက်ခဲ့လေပြီဒေတာကောလေးဝင်အတွင်းချီမကြီးပင်ကြီးတွေပင်ပင်ရနူတွေဆင်ကြပြီစိမ်မန်းမွေနေလဲအဆုံလိုက်အခဲလိုက်ရဲရဲဆူဆူပွင့်နေကြသည်ကျောင်းဖွင့်စာဆောင်ရွက်တွေတုန်းကနှင်းဆူဆူမြက်ခင်းတွေကအခုတော့လဲဝါညူရောင်ပေါင်နေကြပြီနေပီပီတတရောက်ခါမှာကျမတို့မျှော်ခဲ့ရသောမောင်မဲတလင်းကျိုးစုပ်ပွဲနှွဲခွင့်ရကြပါ၏ထရွေသိမ်းပြောသလိုမောင်မဲတလင်းပွဲလို့သာပြောရပါဟဲ့မောင်မဲတွေလည်းဟောင်းကုန်ကြပါပြီလို့ဆိုရတော်မူညီတို့ပင်ဆိုစေတက္ကသိုလ်မြေဤရင်ခုန်ပွဲနေတနေပင်တက္ကသိုလ်ပညာစီပုခွင့်ရသူတို့ဤအမှတ်တရပွဲတစ်ပွဲပင်အဒီနေ့ကကျမတို့ကောလိပ်ကျောင်းသူတွေမိကုံရန်ကုန်ချဲ့သားကြရင်မောင်မဲတက်လင်ပွဲကိုတက်ရောက်ခဲ့ကြတာဆိုတော့ကျောင်းလုံးမွေးကျောင်းလုံးလှနေကြသည်မန္တလေးဒေသကောလိပ်အဝင်ညဘက်ဘေးမှာအောက်ပင်လေခမ်းမကြီးပေါ်တွင်ကျောင်းသူကျောင်းသားတွေလှိုင်းလုံးချင်းရိုက်နေကြပါ၏လေကအတက်တစ်ဖက်တစ်ချက်မှာကျောင်းသားတွေကမေယူဝဲအကွဲဖြတ်တိုင်းတွေလိုညလုံးပေါင်းများစွာဖြင့်ကောလိပ်တရဖူရွေးနေကြသည်ဒီနေ့ကအလှဆုံးနေ့အချေဆုံးနေ့အတောက်ပဆုံးနေ့ဆိုတော့မင်းကလေးတိုင်းလာနေကြသည်ဒီအထဲကမှအလှတရဖူဆောင်ဘယင်မကိုရွေးချတာဆိုတော့ခတ်တော်ခတ်သားလားကျမတို့နှင်းစီပြူအဆောင်ကအဆောင်သူကြီးမုံရင်ဆိုလျင်ဒီပွဲမတိုင်ခင်ကလေးကအနမဲဖြစ်တဲ့ရင်ကြည်သည့်မင်းသမီးဖြစ်နေခဲ့ပါသည်ကျေမုံရင်နှင့်တစ်ဖွဲ့ရဲဖြစ်သောကျမတို့အုပ်စုလှေကားပေါ်အတက်မှာကျောင်းသားများ၏အော်တန်ကိုကြားရတော်၏ဆူဆူညံ့ညံ့အော်လိုက်ကြသောအော်တန်ကြီးမှကျောင်းပွင့်လောက်သည်ကျေမုံရင်ကိုဝိုင်းအော်ကြခြင်းဖြစ်၏ကျေမုံရင်ကလည်းချောလိုက်တာဝါဝင်းသောအသားရည်နှင့်ဖောကတ်ခရမ်းရင်ရောင်ဝန်းဆက်ကလေးနှင့်ဆိုတော့နမ်မိမဲကလေးတများမဟုတ်လားကျေမုံရင်ခမရတော့မပြောရပါကျမတို့ပင်ဘာမဆိုင်ညာမဆိုင်အလန့်နဲ့အဖြစ်ဖြစ်ဖြစ်ကြရသည်ကြည်မုံရင်နေရှင်လိုက်တော့ကျမတို့မှာလာမင်းဘေးကကျေပွင့်ကလေးတွေဖြစ်ကြရသည်အမှန်တိုင်းဝန်ခံရပါလျင်ကျမကြည်မုံရင်နေရာမျိုးကိုအားမကျမိပါအနေချင်းချက်စိတ်ချင်းချက်ဆရာကောင်းလာပါပြီဟာဝင်းကဒီမှာဟာဒီမှာခင်တနာတက်ချုပ်ပြုံးกว่าထွရသိန်းကိုဝိုင်းအော်ကြပြန်သည်ခင်တနာတက်ချုပ်ပြုံးဆိုတာစင်ခနာဝကုလုံးဆိုသည့်အရိပ္ပယ်မှန်ကျောင်းသားတိုင်းသိကြသည်ဆိုတော့ဩကနေရေကြပြန်သည်ကြော်စရာတော့ကောင်းတာထရီသိန်းကတော့တကူလုံးကိုတပတ်ပင်လှည့်ပြနေလို့မနှဲဆွဲခေါ်ခဲ့ရသည်ကျောင်းသားတွေက Miss Universe กว่าလို့ဩကြပြန်၏ကျောင်းသားများက Queen ရွေးကြတဲ့ကဲ့သို့ကျမတို့ကျောင်းသူများကလည်း King ဘသူလဲရွေးကြရသည်သာစနေကြအမှတ်ပေးရွေးကြတာမျိုးမဟုတ်တော့လဲဒီလိုပွဲမျိုးမှာကင်းနှင့်ကွင်းရဲ့လိုအများသဘောညီကြသူတွေပေါ်လာတတ်သည်ကျေမုံရင်ကကွင်းဆိုတော့ယောက်ျားကလေးတွေကကင်းဘသူဖြစ်မလဲဆိုတာလဲမိန်းကလေးတွေကြားမှာလက်တွေ့ရသည့်ကိစ္စဖြစ်နေလေသည်တချို့ရဲတင်းသွက်လက်ကြတော့ចောင်းသူခက်လောင်လောင်တွေကတော့ကင်းဆိုတာကိုဝင်လာကြသမျှចောင်းသားတွေကရွေးနေကြ၏အောင်ပင်လေခမ်းမအပေါ်အတက်လေကားထိတ်ကော်ရီဒါပေါ်မှာចောင်းသူចောင်းသားတွေအပြေးကော်ရီဒါမှာအုတ်ကွက်ကလေးတွေကွဲနေတော့လေဝင်းချင်းရှုကင်းကြည်လိုကောင်းသောနေရာဖြစ်သည်အုတ်ကွက်ကလေးတွေကြားမှာအရှိဘက်ကိုလမ်းမျောကြည့်လိုက်ရင်ရှမ်းယူမတောင်နံပြပြကြီးတွေကိုတမျောတန်းကြီးလမ်းမြင်နေရတတ်သည်လမ်း80နှင့်35လမ်းပေါ်မှာကြီးလွားနေကြသောကားရောင်စုံများဆိုင်ကယ်များနှင့်များစွာသောစပိန်များကိုလည်းအပေါ်စီးမှမြင်နိုင်ပါ၏မန္တလေးမြို့ဤမြို့ပြမြင်ကွင်းကိုကန့်သတ်မှုပေါင်းထဲမှမြင်နေရသည်အောက်ဖက်စီးမှမတက်ရရင်စကားပြောနေကြသည့်ချစ်သူတွေကိုလည်းမြင်ရပါ၏တချို့ကပြုံးကြရေကြတချို့ကညှူးကြငဲကြတခါတည်းက class နားချိန်တွေမှာစူးစူးမော်ကိုအဖော်ကောကဒီကိုရီဒါမှာကျမလာရလေးရှိပါသည်လေကားကအဆောက်အဦပြင်မှာဆိုတော့တက်သွားလိုက်ုံဖြင့်အပေါ်ရက်ကိုရီဒါကိုရောက်နိုင်သည်စူးမော်ရေငါတို့လီဘဝကအကြောင်းလားတော့မပြောရပါဘူးခဲအဲ့ဒါလိုတောင်းတန်းကြီးတွေကိုမြင်ရရင်ကိုဘွားနဲ့ဆက်နေနေသလိုခံစားရတာကြီးပဲ။ငါဝန်ထမ်းဖြစ်ရင်ရှမ်းပြည်နယ်ကရွာကလေးတွေအကိုရွေးမိမှာပဲ။တကယ်ခံစားမှုဖြစ်ပြောမိခြင်းဖြစ်သည်။က
Chúng ta biểu ra ba. Xem gì này cô chứ mà đã khá mà mới giao phụ kì. Trong năng lý áo chế mà. Lũ rưu bà hóa rưu chi chá lệ mì. Tụi rưu nì thay mù bà hóa cô chứ mà tì chân tì. Chứ mà gà miễn chân tù sù rò. Bà bà đang ngủ lê chế bà yì. Trong nọ bà bà yì. Nhu nhu mai mai chá tì chì chân ngủ lê xoay lạng yà bà tì. Tụi đó. Trong xin đau năm nhà cô luôn xây phía chứ mà chế mì tì phía yì. Nên à sao rê phá bì xây cú yên đà lạc đà hê. Chú ta phiêu dân cha đó, xem bì dù rô y bà hoa gô xoay lãn nè chạy khẻ đi. Ông hồ khẻ mẹ ngôi nhà gà giá gà, cơ lô mưu lì chong bìa bìa rô chá mà tì gô xây vân giá gà đi. Cơ lô gô yào khu chèn gà đi. Bì rô, ông gô rai ngà, xem tì bà tù xem lù chó gà lì. Khá mà rè gô chá mà rô vân giá rô, chong ta chong tù rì yào nè nè chá vi. Lê mà, mẹ lãn chá rì, gò dò chá chì rì khen thà đi. Nhà bè chàng ngà chàng tà rì, bè bè chàng ngà chàng tù rì. Khá mà rì mà, ạ tàn rì đô vô vô, ô chà hít chà, bèo chà sù chà. Đặc khăn lông phê phê lạ áo, nguyên sạng nì lì, chà mà yên rì khô nì tì. Xem nhàng ngô mì mong rì thu thà dò lì, lâu xa mù mì xì tì. Nì nhu yàng gri bà nào khá mà, xuy yàng xà lông nì gà chò nì tì. Bà thà mà nì, tích bèn tên chà mì tà sù, mong mè tê luyên chù dù vè. Nhiều người đi vào đảo bom mà, suy ra sẽ lông nhau phía bông bò thà đó khăn là bạc răng ngủ lên chị yên, chả mà yên người không nhà vậy. Nào phụ xin nè, stay không được phải để chơi gì chả thà đó người đi vào cả lấy chị về cả lấy, chỉ lái người luôn luôn đi ra từ chỉ luôn là này đi. Chả rồi, suy ra lông lông phía là chả vậy, khăn nam xa này đi. Chẳng tu chẳng nào rồi cả, su nhà đi thế, su nhà này rồi đi. Chẳng tu điều gì, chỉ liên chỗ nhà đó tận chả. Xuân nhận đi ra tù rù tây tòa chá đi. À khá nà xà rộm nhì. Chàng tù chàng nà rì gà. Lá khúc đi gà chú chú chá yì. À xì xin chí nhà tù lâu đà. Bên cơ bà tì tàn nguyên giải ngà. Mì dô lì. À tàn cao này đà. À khá nà xì xin phá chá đi. À khá nà xà đèn phun lật đi. Đi ra gó lì cháu xì á chì. Út đèn màu yì. Màu mẹ tư luyện nhà gù chú chú nô khôn sà sà gà bèo đi. Màu nô mẹ rô. Đi gà nè mà xô yên. Màu nô mê rô gô ẩm mì đi ta gò lê mì mạ chô dù lại đẹp bòi dì phía đê. Thì ạ xì xin chì bì tì nè, ẩm nhò dì mhò nè chà dò, phò bì yì ạ xì xin. Chàng ta chàng tù rì, ạ lê chà tì xô phò bì chà tì xô dò lê. Khi bò đi vang ạ xong lên nè xô rò, đà kè xô bòi rì chì ạ tà lù. Á lô ngà xì vun tà xà xì chà rà mà hò lá. Tà chèn tà bò bì đài, lạ khúc tàn rì xù nhàn Khánh thư, bí bói ta này, ẻ khuyên y, gắn gò rô mưu ả, gái giá, mì suy, xa tù rô y tà chen rì. Để chú tà chen rì gô, chóng thù chóng nà rì lại xô chá đi. Chá mà rô phát đi, náu đất đi, vui giá mong mẹ tê lên chú dù vè gô lê, mẹ bí giá mạc quẹt đè yào khe chá bà tê y. Cô đô yô ả ngô tà chen sù má quả, thù lạ khúc chê chê tì chá mẹ nó. Chóng thà chóng thù rì tà bó chá vi xô liê. Lạc khúc tên nguy vô vật quay áo tivi á bí chá ra sổ rô. Cô lưu cô lạc khúc chê chê tí bí vô. Chá má rô ở chân chân tài mẹn thá chá tí. Á khúc đặc hà tí sô phèo yê vô lê chá tù gà rô. Bà thà má nè vây giá yô yô rèm hà áo nàng tù vẹp chá bà rè chê. Áo nàng tù phèo bí mẹ tà chênh lì gà rô. Á xì xin chê nhá tù gà. Khá nà gà lì yà thà rô. Á tên nguy tây tòa tí. Bí mà. Máu lá vi vô mà chê. Sô lại đô lạc khúc tên nguy nhàn tòa tí. Xin nhà bà đọc mà ông thoát là rô. Chá má rô á lông là khâu lê tí. Bà sạc gà lê. Hí gà nê ô chá. Chá má rô bà lê mà thay nê chá tí cháu thùm nhà gà bên. Chá má rô gù lên chí chá tí. Thủy thủy tên gà rô. Là nhu nê lâm mà gù khuy gà. Bà sạc thê thê yuê xuy gà nê mô chá lại tô. Cháu thà rì bà gà hí gà nê lão chá tí. Chá má gà đào nê tục hà. Thủy thủy tên ngù tà rì bì à tí. Ông à, chế mau mình nếp dài áo nè, chế bia áo lấy xe ở xinh lì gù vui thả đi. Phiêu vinh tỏ ở đây dì chà, mì áo ông mà tạo bà nì bái. Kể đà chú rì gù nhì yên, tí quái nè giá gà bió nè đi. Chế mà gà rò, tí hết rì rè mà áo ngô bà thả mà dông chèn rì lại à chèn phía đi. Tí lòng mẹ dì chàng tù rì rè mà, chế mà rù gù áo tùy nài mì mì thế. Ông à, áo lô ở xinh bì dọa tà lù, khá gù mẹ lại gà, bà rì tạc gù bióng bia đi. Hì gần hè, ổ chà bia y. Ông kia đà đi ra mà, chá mà mất đi. Chá mà rộ sáng chế mà, nhá chế ơn tất chén là số nê chá tù rì xì đi.
တချို့အတန်ကောင်းကြသူတွေပါသည်ခတ်တာကဘသူမှမသိဘသူကိုညှဉ်းနေမှလည်းမသိဂီတာတန်ကိုကျမနှစ်သက်သည်ပရိသတ်ငြိမ်သွားတော့မှအင်ထရိုစဝင်လာခဲ့သည်ပြီးမှချိုးများသည့်အောင်အတန်ဒီတညမှာညညာခဲ့မောင်လာပြီလခုတ်တန်တွေဝေါကနေကြလာသဖြင့်ကျမတို့ပင်ရောရောင်တီးကြရတော့သည်အောင်အတန်ကမဝဲတော့လဲနှွေးလာသည်ဂယုဏတန်ပါသည်စောစောကဆိုခဲ့ကြသောစူးစူးညံ့ညံ့တွေထဲမှာတချင်းအေးကလေးဝင်လာသည်ဆိုတော့အာယုံအပြောင်းအလဲဖြစ်ရသည်ကျမပင်အောင်ငုံငေးကြည့်နေမိ၏ပိတာကြည်များလုံးယုံမကဂရုဏာတန်အပြည့်နှင့်ဆွဲဆောင်မှုအကောင်းသောအောင်အတန်ကိုကျမအံ့ဩရပါသည်တချင်းဆုံးသွားတော့လခုတ်တန်တွေဖြောကနေကြလာတော့ဤဟဲ့တိတိမေလခုတ်တီးလေဟဲ့ခင်ခင်ကလက်တို့တိပြေးကမှကျမလခုတ်ဖွားဖွားတီးမိရပါ යි အောင်နောင်မှာတီးဆိုကြသူတွေကလည်းကောင်းကြပါသည်သို့သောအောင်သချင်းကိုမကြော်နိုင်ကြဒါကလည်းကျမစိတ်အထင်သာဖြစ်ပါ යි အခုတခါအထူးစီစဉ်ကလေးမစားမီမှာနောက်ဆုံးဖြောပြေးဖို့အလဲကြသူကတော့ကျမတို့ဒေသကောလေးရဲ့ဂုံတူးဆောင်ចောင်းသားကြီးကိုတိုးမောင်မောင်ဖြစ်ပါတယ်ကိုတိုးမောင်မောင်ဆင်းမြင်မော်ကိုကြွားပါရှင်အစီအစဉ်ကြီးညာသူဟာသာကြောင့်ចောင်းသားတွေဝေးကနေអော်ကြပြန်ဤကိုတိုးကြီးကိုချစ်ခင်ကြသူတွေများတော့လက်ခုတ်တန်တွေကတဖြောင်းဖြောင်းထွက်ကြလာပါသည်လူကဘုံတိုက်တိုက်ဖိုးရိုဖာရဆိုတော့ပရိသတ်ကတဝါဝါအဝတ်စားကတော့တတ်တတ်ရရရှိတာကိုတိုးကြီးကလက်နှစ်ဖက်ထောင်ပြကနှုတ်ဆက်သည်ဟေးကောလေးချဘူးကြီးကွာပရိုဖက်ဆာဒေါက်တာစိတ်ဖွားကွာမြင်းထန်သားကွာနော်ဘောင်းမီရှေပေါ်ပေါ်ကာကာကြီးနှင်းစင်မော်တက်လာကလေးကကိုတိုးကြီးပုံကိုမြင်ုံဖြင့်လူတွေကတဝါဝါပွဲကြနေကြသည်မိုက်ခွာကိုကင်ပြီးကျွန်တော်တကယ်ဆုံးမှာပါခင်ဗျာလို့ပြောလိုက်တော့ရေသံတွေပိုးစုလာလေတော့ဤတချင်းနာမည်ကြီးညာမထားတော့ပရိသတ်ကဘာဆုံးမှာပါလဲစိတ်ဝင်စားနေကြသည်အစိုးရတော်နေတဲ့နေဤချစ်ရရှိရှိအင်းလျာမြေတချင်းကိုကိုတိုးကြီးရွေးဆိုလိုက်တော့ကျောင်းသူကျောင်းသားတွေသဘောကြကုန်ကြသည်ပထမအကြော်တော့ကတော့မူရင်းစာသားကိုဆိုတော့လေဒုတိယအကြော်မှာတော့ကိုတိုးကြီးကထွန်းဆိုလိုက်သည်ကျောင်းသားပြိတ္တများသမကဆရာဆရာမတွေပင်သဘောတွေကြကုန်ကြ၏တက်လဲတက်နိုင်တဲ့ကိုတိုးကြီးကျမတို့မှာကိုမျိုးသားတယောက်အခုလိုစင်ပေါ်မှာလက်ခုပ်တန်ရယူနိုင်တာကိုပဲကုန်ယူလို့မဆုံးနိုင်ခဲ့ပါဘူးထွေထွေသိန်းကတော့အကဲဆုံးဖြစ်၏ကြွားရောက်လာကြသောဆရာဆရာမများဧည့်သည်တော်များနှင့်ကျောင်းသူကျောင်းသားများရှင်အခုအထူးအစီအစဉ်တရအနေနဲ့ဖြောပြေးတင်ဆက်ဖို့ရှိပါတယ်ရှင်ဒီအစီအစဉ်ကတော့ပထမနေ့ဝိဇာယူယူကျောင်းသားကိုအောင်နိုင်သူကိုတိုင်းတိခတ်မဲဆောင်းလက်တန်နှင့်အတူပထမနေ့ဝိဇာယူယူကျောင်းသူမစပယ်ခိုင်းရဲ့တပင်းနိုင်အကကိုတွဲဖက်ခန်းစားရှုမြင်ရမှာဖြစ်ပါတယ်ကျေးဇူးတင်ပါတယ်ရှင်အထူးစီစဉ်ဆိုတော့ခမ်းမအတွင်းမှအားလုံးငြိမ်သက်သွားကြသည်စိတ်ဝင်တစားဖြင့်လဲကိုဆက်၍မျှော်ကြရသည်ခဏနေတော့အောင်ကဆောင်းတလက်ကိုပိုက်၍ဆင်မြင်ဤညဘဘေးကဂရိဘာခင်းခုံမြင့်မှနေရာယူလိုက်ရင်ဆောင်းကျူတွေကိုတိုခံနေသည်ပြီးတော့လက်တံပြဆောင်းတီးခွက်ကိုတီးလေသည်ဒီတခါတော့အောင်ကနန်းသားရောင်တိုက်ပုံးနှင့်ပစိုးကိုဆင်မြန်းထားပါ၏တခြားသူတွေတော့မပြောရပါကျမမှာတော့အံ့ဩလွန်းစွာငေးနေမိပါ යි ဆောင်းတန်ကကောင်းငင်မတပေါက်ချင်းကြွေးကြလာတော့မိုးရီစက်များလိုအစင်မပြတ်ဖဲရှိနေခဲ့သည်နားထောင်နေရင်ကကျမမှာခြေပြားလက်ပြားများပင်အေးဆက်လာကရင်းတွေတစစက်ခုန်နေခဲ့ပါ යි တချင်းကြီးမဲစီကြက်တန်းလွင်ကောက်ယူငင်လိုက်
xin mà bị nhà chết nì ra rồi người dân cho ya mà lạ lạ khi đã bị cú béo bị xe xe mà chị ấy gặp nhà đầu ga chứ mà con này quên là cái gì ông à sáng đi qua đâu qua bị má à cao với mi à biểu sa đi lại đi thua cả bé bé xin đâu mà ít về khai nga cả chú nhện nhặt cái cây lười miêu là cái gì sáng đó là thấy đi đâu đi cô chúng ta khám mà nằm trong cái buồng đó luôn, sáng tới này đuổi thằng đó cả qua lại, chúng ta khám mà mất chỉ buồng, khi anh nuôi ông với sông lên này, nên là nó nằm lì cả này đó, ít bé khai đi lên, thu bé cả xa luôn, với sao yêu yêu ít quên phe đó luôn, ông à lấy, mình cái miếng rồi ít xếp bé đó mà về, tính chung yêu lại này nghe, kiếm chiếc khay rồi đi, mong mấy đứa luôn cho tụi bé biết rồi, chúng ta luôn đừng nghe chuyện ông sủng lì mà, lũ đi bộ miếng là cái gì đi. Lũ đại ngà chưa khen đó, có lẽ ít người kli ao ngà, chấm ăn luôn nè, đủ đồ rồi xơ rồi, chấm ăn rồi gulê lũ rồi từ đi tham mi la già đi, ao nè mấy bữa chén, tí chén tu rồi già mà chấm ăn rồi gà, xin đi khen mẹ mi ta từng ngày chén nếp chén này ra, chấm ăn rồi má lê vẫn ta ya vào đi, ta cái tuổi mình đã vào nè, khen mẹ là sao chấm ăn má, ao nè tuổi em ao nguyên lý làm mi đi, chấm ăn sao gulê về bếp hết chén đó. Chúng ta có gặp nhau cái lưới ở trong biểu biểu đó, ông mà học tiếng rồi, ông nói bên nhà, ông thêm bao cho cháu một đứa, chúng ta vẫn đã có miếng mì đó đấy. Ông nói chúng ta, đã xong đi à, quay qua đó từ lâu khán giả nghe cái gì, tối nay chúng ta chỉ tụi mình học cha ba, chỉ tụi mình mà đủ đó, khi mà nhìn đi à thì từng ngày trên người ta phải bay, lần nào mình về mẹ, mỗi ngày ba mẹ, khu mà lười vu, nhớ về lương sen. Mang chơi yên à, tất xin chơi lên khi yên vui lý. Thu nhà gà, xe mà chị yên gặp nhà rì rì gà, tất chú gặp nhà vay đuôi gô, ế yà lê mà bình dù nì mì gây bái. Gặp nhà rì dù yên à, vẫn nê là kê thị ạ đuôi chmà gô chmà bình ảnh ổ mì gây à đi. Chmà gà, tất xin chơi lên khi yên vui lý là, tì lù rô lê mà hậu bia mà.